ຝາກເຖິງຜູ້ໃຫຍ່ບ້ານຟິນແລນ ແພວພາວ ແສງທອງ ຢ່າສາວໃສ່ໃຫ້ກາຍກິນ. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ ບໍ່ວ່າຢູ່ໃນເພຈຢູທູບ ຊ່ອງຕິກຕັອກ. ມື້ນີ້ວັນທີ 16 ມີນາຄົມ 2568 ກັບບັນຍາກາດອາກາດຄຶ້ມໆ ຄ້າຍກັບຊິມີຝົນຕົກໃນພາກອີສານ. ມື້ນີ້ຕອນບ່າຍໆ ລຸງສັກໄປເຫັນໄລຟ໌ສົດຂອງແພວພາວ ແສງທອງ ທີ່ໄລ່ລຽງເຖິງເຫດການກ່ຽວກັບຜູ້ໃຫຍ່ບ້ານຟິນແລນ ເລື່ອງລູກ ເລື່ອງເຕົ້າ ເລື່ອງຊັບສິນອີ່ຫຍັງຕ່າງໆ ເລື່ອງໃນຄອບຄົວຫັ້ນລະພີ່ນ້ອງ. ແພວພາວ ແສງທອງ ເປັນສິນລະປິນຂອງທັອບລາຍໄດມອນ. ເພງທີ່ຕິດຫູກໍຄື ປ່ອຍນ້ຳໃສ່ນານ້ອງແນ່ ທີ່ຮ້ອງຄູ່ກັບອາຈານເພັດ ສະຫະລັດ ຈົນໂດ່ງຈົນດັງ ມີເອັຟຊີຫຼາຍ. ສ່ວນຜູ້ໃຫຍ່ບ້ານຟິນແລນ ເຕີບໂຕມາຈາກການເຮັດເພຈຢູທູບ ໄລ່ລຽງມາຈາກການໃຊ້ຊີວິດແຕ່ນ້ອຍໆ ພໍ່ແມ່ແຍກທາງກັນໄປຢູ່ປະເທດຟິນແລນ ຢູ່ກັບແມ່ ແຕ່ຊີວິດບໍ່ຄ່ອຍໄດ້ລາບລື່ນ ມີບັນຫາອຸປະສັກ ເປັນເດັກນ້ອຍທີ່ສູ້ຊີວິດຄົນໜຶ່ງ. ແຕ່ມື້ໜຶ່ງ ຜູ້ໃຫຍ່ບ້ານຟິນແລນ ກ້າວມາເປັນຄອບຄົວດຽວກັນກັບພາວ ແສງທອງ ຈົນມີລູກນຳກັນສອງຄົນ ນ້ອງນາລິຕະ ນ້ອງໂຕກຽວ. ຈາກຖານເອັຟຊີທັງສອງຄົນ ເອັຟຊີຂອງແພວພາວ ແສງທອງ ເອັຟຊີຂອງຜູ້ໃຫຍ່ບ້ານຟິນແລນ ມາເປີດຄອນເສີດ ມາເປີດກຸ່ມປິດ ໄລຟ໌ສົດຜ່ານກຸ່ມປິດ ແຟນໆ ເອັຟຊີ ເຂົ້າມາຕິດຕາມ. ແຕ່ລະໄລຟ໌ສົດຂອງໄລຟ໌ສົດນາລິຕະ ມີຄົນເຂົ້າໄປເບິ່ງເປັນໝື່ນ ລ້ານແຕກກັນທຸກໄລຟ໌. ແຕ່ກໍມີຊ່ວງເວລາໜຶ່ງ ເພິ່ນມີບັນຫາກັນເລື່ອງຄວາມບໍ່ເຂົ້າໃຈກັນ ກໍຈົນໄດ້ແຍກທາງ. ຜູ້ໃຫຍ່ບ້ານຟິນແລນໄປຕັ້ງວົງໃໝ່ເປັນໂຕກຽວມິວສິກ. ຈາກນັ້ນກໍເຫັນດາວມົງດຣາມາອີ່ຫຍັງຕາມມາຕ່າງໆ ເລື່ອງຊັບສິນ ເລື່ອງການດູແລນ້ອງນາລິຕະ ນ້ອງໂຕກຽວ ຈົນອອກສື່ມາເລື້ອຍໆ. ຖ້າເປັນຄົນຕິດຕາມແພວພາວ ແສງທອງ ຜູ້ໃຫຍ່ບ້ານຟິນແລນ ກະຮູ້ສຶກເສຍດາຍຕອນທີ່ເພິ່ນຢູ່ນຳກັນ ການສ້າງຄອນເທັນເປັນຄອບຄົວ ມີນ້ອງນາລິຕະ ການເຮັດຄອນເທັນຮ່ວມກັນ ໜ້າຮັກເປັນຕາເບິ່ງພີ່ນ້ອງ. ຈາກມື້ນັ້ນເຖິງມື້ນີ້ ທີ່ຕ່າງຄົນຕ່າງແຊ ຫຼືບາງເທື່ອກໍເຖິງຊິຟ້ອງຮ້ອງກັນ ເປັນເລື່ອງຂຶ້ນໂລງຂຶ້ນສານ. ໃນຖານະທີ່ຄົນຕິດຕາມແພວພາວ ແສງທອງ ຜູ້ໃຫຍ່ບ້ານຟິນແລນ ກໍໃຫ້ກຳລັງໃຈທັງສອງຝ່າຍພີ່ນ້ອງ. ຝາກຂໍ້ຄິດໄວ້ຢ່າງໜຶ່ງ ຢ່າໄປສາວໃສ່ໃຫ້ກາກິນ. ຖ້າຍິ່ງອອກມາແຊ ສື່ອອກມາຕີ ມັນເປັນຜົນລົບກັນທັງສອງຝ່າຍ. ທາງທີ່ດີກໍຕ້ອງປະນີປະນອມກັນ ຄຸຍກັນດີໆ ບໍ່ຕ້ອງອອກສື່. ໄປກັນບໍ່ໄດ້ອີ່ຫຼີກໍຕ່າງຄົນຕ່າງໄປ. ແຕ່ເລື່ອງຊັບສິນ ເລື່ອງຄອບຄົວ ຄຸຍກັນງຽບໆດີບໍ່? ອັນນີ້ເປັນຂໍ້ຄິດຂອງລຸງສັກມັກມ່ວນ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ ກົດໄລ ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.